ຜູ້ໃດເບິ່ງຂ່າວປະເທດໄທ ເຫັນບໍ່? ນັ່ງລົດມາຍັງຄຸຍກັນກັບພວກໂຍມເລີຍ, ໂຍມເພິ່ນເປີດຟັງຂ່າວ. ໜູລອງຄິດເບິ່ງດີໆນະ, ເບິ່ງດີໆນະລູກ. ລົດແລ່ນມາດີໆ, ລົດໄຟແລ່ນໄປນຳລາງດີໆ, ລົດໄຟແລ່ນໄປນຳລາງດີໆ, ແລ່ນຜ່ານໝ່ອງເຂົາກຳລັງຍົກຊິຈະຕໍ່ລົດໄຟຄວາມເລັວສູງອະ, ຫຼຸດລົງມາ, ຫຼຸດລົງມາ, ໄອ້ຫົວລົດຈັກເນາະ, ຫົວລົດໄຟ ຕູ້ແລກ, ຕູ້ແລກມັນຜ່ານປຶດ ລົງໃສ່ຕູ້ກາງພົວ. ຕູ້ກາງນີ້ຄືຕາຍມາກທີ່ສຸດ. ຕູ້ທີສາມຢູ່ທາງຫຼັງກໍບາດເຈັບບ້າງເລັກນ້ອຍ, ແຕ່ຕູ້ທີໜຶ່ງແລ່ນເລີຍໄປເລີຍ, ບໍ່ມີຜູ້ໃດເປັນຫຍັງຈັກຄົນ. ຕູ້ທີໜຶ່ງແລ່ນເລີຍໄປຈາກບ່ອນອຸບັດເຫດຕັ້ງບັກໄກ. ມີຕູ້ທີສອງກັບຕູ້ທີສາມ, ແຕ່ຕູ້ທີສອງນີ້ລົງເປະ. ຄິດເບິ່ງດີໆວ່າມັນເປັນຫຍັງຄືແມ່ນແທ້? ຕໍ່ໃຫ້ເອົາສົມມຸດພໍ້ ລົດໄຟກຳລັງແລ່ນມາແລ້ວເດີ, ໃຫ້ຄົນຂັບຢູ່ປົດລົງມາຖິ້ມໃສ່, ມັນອາດຊິບໍ່ຖືກປານນັ້ນເດ້. ແຕ່ນີ້ລົດໄຟແລ່ນມາແຕ່ໃສ? ແລ່ນມາແລ້ວມາລົງພົວໃສ່ ປົວເລີຍ. ແມ່ອອກຄົນໜຶ່ງກຳລັງຊິໄປງານສົບພໍ່, ກຳລັງໄປງານສົບພໍ່, ໂຕເອງກໍມາຕາຍ. ອີນາງສອງຄົນເປັນລູກສາວ, ແມ່ໄປທຳງານຮັບຈ້າງຢູ່ກຸງເທບ, ສົ່ງລູກຮຽນປະລິນຍາ, ຈົບປະລິນຍາທັງຄູ່ແລ້ວ, ແມ່ກັບມາບ້ານ. ອີນາງນີ້ມັນ ແມ່ເຈົ້າຂອງໄປຮຽນປະລິນຍາຈົບແລ້ວ, ມັນໜ້າສະທ້ອນໃຈເດ້. ຕັ້ງໃຈ ນີ້ເຮົາເຂົ້າໃຈແລ້ວວ່າຊີວິດຄວາມຮັກຄວາມຜູກພັນແມ່ລູກ, ຕັ້ງໃຈວ່າ ໂອ້ຍ ຮຽນຈົບປະລິນຍາແລ້ວໄດ້ທຳງານ, ຊິບໍ່ໃຫ້ແມ່ເຮັດງານໜັກ, ຊິໃຫ້ແມ່ກັບຢູ່ບ້ານຊື່ໆ. ແມ່ທຳງານໜັກມາກເດ້, ສົ່ງລູກຮຽນປະລິນຍາສອງຄົນນີ້. ແມ່ນັ່ງລົດກັບມານະ, ລົດຕາຍຢູ່ໃນຕູ້ນະ. ລາວເສຍໃຈ, ລາວບອກວ່າ ໂອ້ຍ ຄິດຢາກພາແມ່ໄປທ່ຽວ, ຄິດຢາກພາແມ່ໄປກິນໄປຫຼິ້ນ, ຄິດຢາກຕອບແທນບຸນຄຸນແມ່, ແມ່ຕາຍແລ້ວ. ມັນເປັນໄປໄດ້ຈັ່ງໃດ? ມັນເໝາະເຈາະ, ມັນ ໂອ້ ບໍ່ຕ້ອງ ນີ້ລະວິບາກ. ເວົ້າອີຫຍັງບໍ່ໄດ້ເລີຍ, ຄັນມອງແບບພຸດຄືວິບາກກຳຂອງແຕ່ລະຄົນນີ້ ມັນຕ້ອງມີເຫດມີປັດໄຈເໝາະເຈາະທີ່ສຸດ. ໝູ່ເຈົ້າເຊື່ອບໍ່ວ່າວິບາກຈັ່ງຊີ້ນີ້ ສ່ວນມາກເກີດຈາກການຂ້າສັດ. ພະພຸດທະເຈົ້າສອນເລີຍໃນຈຸລະກຳມະວິພັງຄະສູດນີ້ ການຂ້າສັດຕັດຊີວິດນີ້. ເປັນຫຍັງພຸດທະເຈົ້າຕັດສະຮູ້ແລ້ວຈັ່ງສອນສິນຫ້ານີ້? ຂໍ້ທີໜຶ່ງນີ້ຄືຫ້າມຂ້າສັດ. ມື້ວານອາດຕະມາກໍເວົ້າ ບໍ່ເຫັນບໍ່ ໝາທີ່ໄປເດີນທຸດົງກັບພະຢູ່ອາເມລິການະ. ໝາໂຕນີ້ນະ ໄປຈາກອິນເດຍເລີຍນະ, ໄປຈາກແຄວ້ນ ໄປຈາກເມືອງໂກກາຕານີ້. ພະເພິ່ນໄປເດີນທຸດົງແລ້ວ ມັນກໍໄປນຳ ມັນໄປ. ເພິ່ນລິຕົນ ເພິ່ນກໍເອົາໄປອາເມລິກາ ໄປຢູ່ອາເມລິການຳ. ເພິ່ນເດີນ ມັນກໍ ມັນເດີນທຸດົງ ມັນໄປນຳພະຫຼາຍນະ. ໝາເນາະ ຂະໜາດໝາວ່າເກັ່ງທີ່ສຸດໄດ້ ປ່ວຍ ປ່ວຍນີ້ ພະທີ່ເພິ່ນພາເດີນທຸດົງ ເພິ່ນເອົາຂຶ້ນເທິງລົດ ມັນບໍ່ຍອມຂຶ້ນ ມັນໂດດລົງລົດ ມັນເດີນທຸດົງນຳພະ. ອາດຕະມານີ້ ໂທດທີນະ ອາດຕະມາຄິດອີ່ຫຼີ ອາດຕະມາບໍ່ຮູ້ນະນີ້ ບອກວ່າບໍ່ຮູ້ນະ ແຕ່ອາດຕະມາຄິດວ່າ ໝາໂຕນີ້ມັນເຄີຍເປັນພະເດີນທຸດົງບໍ່? ມັນເຄີຍເກີດເປັນພະແລ້ວມັນເດີນທຸດົງບໍ່ວະ? ມັນຍັງຢາກເດີນທຸດົງນຳພະ. ເອົ້າ ເຊື່ອບໍ່ ຫາລາງເທື່ອເຫັນໝາມັນຈອນໄປຢູ່ວັດ ໝານີ້ນະ ມັນຈອນໄປຢູ່ວັດ ແລ້ວໄປຢູ່ວັດນິໄສດີໆ ຫາລາງໝາຫາລາງໂຕ ຈົນອາດຕະມາຄິດໄດ້ວ່າ ເອີ ໝາຊຸມນີ້ມັນມາຢູ່ວັດ ມັນແມ່ນຄົນເຄີຍປະຕິບັດທຳຢູ່ວັດບໍ່? ແຕ່ວ່າຄິດໄປ ເອົ້າ ປະຕິບັດທຳຢູ່ວັດຄືຊິມາເກີດເປັນໝາ ມັນຄືຊິບໍ່ໄປເກີດເປັນດີກວ່ານີ້. ເອົາອີ່ຫຼີເດ້ນະ ເຮົາບໍ່ຮູ້ ແຕ່ວ່າຄັນມີພຸດທະເຈົ້ານັ່ງຢູ່ເທິງພະອົງນີ້ ເຮົາໄປຖາມໄດ້. ແຕ່ນອກນັ້ນຄົນອວດຮູ້ເຮົາກໍບໍ່ຊາບລະ ມັນອາດຈະມີຄົນອວດຮູ້ ແຕ່ວ່າເຮົາຕັກກະໄງວ່າ ເດົາເອົານະ ຄາດການເອົາ ເຊື່ອມໂຍງເລື່ອງລາວ ເຫັນເປັນ ມັນຄິດເອົານະ ຕາມຄວາມເຊື່ອເຮົານັ້ນລະ. ເພາະວ່າສາສະໜາພຸດ ມັນມີວຽນວ່າຍຕາຍເກີດ ມັນບໍ່ຮູ້ເລີຍວ່າສັດທີ່ເຮົາຂ້າກິນຢູ່ຊຸມື້ນີ້ເປັນຜູ້ໃດ ເປັນ ປັນຄົນທີ່ເຮົາເຄີຍຮັກເຄີຍຫວງ ເປັນ ບໍ່ຮູ້ ຢູ່ອຳນາດຈະເລີນ ເປັນຈັງຫວັດໜຶ່ງຂອງປະເທດໄທ ຢູ່ໃກ້ໆວັດນັ້ນລະ. ອັນນີ້ພະເພິ່ນເລົ່າໃຫ້ຟັງເດ້ ອາດຕະມາກໍມາເລົ່າຕໍ່. ແມ່ອອກໜຶ່ງນີ້ ລາວທຳບຸນ ທຳບຸນບວດ ພໍ່ອອກນີ້ລາວທຳບຸນບວດລູກຊາຍລາວ. ນ້ອງສາວລາວມາແຕ່ງງານຢູ່ຈັງຫວັດມຸກດາຫານ ໃກ້ໆສະຫວັນນະເຂດ. ຮອດມື້ທຳບຸນບວດ ຈັ່ງມື້ອື່ນທຳບຸນບວດ. ຄືນທີ່ຜ່ານມານີ້ ນ້ອງສາວລາວຝັນ ຝັນວ່າແມ່ຄືຈັ່ງເປັນຄົນ ຄືຈັ່ງເປັນໝູນີ້ ໄຫ້ແລ່ນມາ ແລ່ນມາຫາລູກສາວ ອີ່ຫຼ້າ ອີ່ຫຼ້າ ຊ່ອຍແມ່ແດ່ ຊ່ອຍແມ່ແດ່ ອ້າຍມຶງຊິຂ້າແມ່ ແມ່ມີລູກເຕັມທ້ອງຢູ່ ວ່າຊັ້ນ. ໄຫ້ແລ່ນນ້ຳຕາໄຫຼພາກໆມາເລີຍ. ຜູ້ລູກສາວ ຫູເມຍສະດຸ້ງຕື່ນຂຶ້ນ ຄຶດພໍ້ຕໍ່ໜ້າແມ່ ຄຶດພໍ້ກໍເລີຍບອກ ໂອ້ຍ ອ້າຍຊິເຮັດບຸນບວດຫາແມ່ ແມ່ມາເຂົ້າຝັນ ຟ້າວແຈ້ງຂຶ້ນມາ ຟ້າວຕີຕົວລົດ ໄປອຳນາດກັບມຸກດາຫານກໍບໍ່ໄກ ໄປຮອດ ໄປຮອດປຶບ ຄົນກິນອາຫານແຊວເຕັມ ໄປຮອດມື້ໂຮມບຸນ ຄົນກິນອາຫານເຕັມຢູ່. ລາວເຂົ້າໄປ ລາວກໍໄປຫາອ້າຍ ພໍໄປຫາອ້າຍປຶບ ກໍຄຸຍກັນເນາະ ຄຸຍກັນ. ບາດທີນີ້ ອ້າຍກໍເລີຍວ່າ ໂອ້ຍ ເກືອບອາຫານບໍ່ພໍກິນ ອັນ ໄປສັ່ງເນື້ອສັດໄວ້ມັນບໍ່ພໍ ວ່າຊັ້ນ ກໍເລີຍເຮັດຈັ່ງໃດບໍ່ໄດ້ ອີ່ຫຼ້າ ວ່າຊັ້ນ. ອ້າຍກໍເລີຍໃຫ້ເຂົາໄປເອົາໝູລ້ຽງໄວ້ນະ ໝູລ້ຽງໄວ້ນະແມ່ອອກ ມັນມີລູກ ໝູແມ່ມານເດ້ ແມ່ມານໃກ້ຊິອອກແລ້ວ ເຮັດຈັ່ງໃດບໍ່ໄດ້ ເຮັດຈັ່ງໃດບໍ່ທັນ ກໍເລີຍໃຫ້ເຂົາໄປເອົາໝູນະມາຂ້າ ຂ້າໝູແມ່ມານ. ນ້ອງໄດ້ຍິນເທົ່ານັ້ນໄຫ້ ໂອ້ຍ ມື້ຄືນນີ້ນ້ອງຝັນເຫັນແມ່ ແມ່ບອກວ່າມີລູກເຕັມທ້ອງຢູ່ ອ້າຍມຶງຊິຂ້າແມ່ ມາຊ່ອຍແມ່ແດ່ ວ່າຊັ້ນ. ລາວບໍ່ກິນອີ່ຫຍັງເລີຍມື້ນັ້ນ ຍິ່ງເນື້ອໝູຕອນນັ້ນລາວບໍ່ແຕະເລີຍ ລາວຄຶດພໍ້ແຕ່ຝັນ. ອັນນີ້ພະມາເລົ່າໃຫ້ອາດຕະມາຟັງເດ້ ພະອົງນັ້ນລາວກໍມໍລະນະພາບໄປແລ້ວ ລາວກໍຕາຍແລ້ວ ມາເລົ່າ ໂອ້ ຟັງແລ້ວ ຫ້ວຍ ຊີວິດຄົນເຮົານີ້ ພຸດທະເຈົ້າບອກວ່າຊີວິດມັນວຽນວ່າຍຕາຍເກີດ ວ່າຊັ້ນ. ເພິ່ນໃຫ້ສອນສິນຂໍ້ທີໜຶ່ງວ່າຢ່າຂ້າສັດນີ້ ພູມປັນຍາລະດັບຕັດສະຮູ້ເດ້ ລຶກຊຶ້ງສ່ຳໃດ ວ່າບໍ່ໃຫ້ຂ້າ ບໍ່ໃຫ້ບຽດບຽນ. ຄົນເຮົາບໍ່ຮູ້ຊິວຽນວ່າຍຕາຍເກີດ ມາໃຫ້ກິນໃຫ້ຂ້າເຮົາ ເຮົາເປັນຄົນນີ້ເຮົາຂ້າເຮົາກິນໄດ້ ແຕ່ວ່າບາບກຳ ພຸດເຈົ້າເພິ່ນຍັງສອນວ່າບາບກຳເປັນຂອງເຮົາ. ຖ້າເຮົາເອົາແຄ່ວ່າ ກ່ອນຊິກິນແຜ່ເມດຕາ ອາດຕະມານີ້ຖືກສອນມາຕັ້ງແຕ່ບວດໃໝ່ໆເລີຍວ່າ ກ່ອນ ฉัນກໍແຜ່ເມດຕາຕິລະ ມັນຊິບາບ. ເພາະຄວາມຄິດເຮົາຄິດວ່າ ຖ້າເຮົາແຜ່ເມດຕານີ້ ຖ້າເຮົາແຜ່ເມດຕານະ ເຮົາຊິບໍ່ບາບ. ເປັນຫຍັງຄືຊິບໍ່ບາບ? ກໍເຮົາແຜ່ເມດຕາໃຫ້ເຂົາແລ້ວ ບອກວ່າ ເຈົ້າຢ່າມາຈອງເວນຈອງກຳຂ້ອຍເດີ ຂ້ອຍຊິກິນເຈົ້ານີ້ ເຈົ້າຢ່າມາຖືສາຫາຄວາມຂ້ອຍ ເວົ້າງ່າຍໆນະ ໃຫ້ຂ້ອຍກິນຊີວິດເຈົ້າແດ່. ແໝ ເຫັນແກ່ໂຕຄັກອີ່ຫຼີຄົນນີ້ ແມ່ນບໍ່? ແມ່ອອກວ່າແມ່ນບໍ່? ເພາະເມດຕາອີ່ຫຼີມັນຄືບໍ່ຂ້າ ບໍ່ບຽດບຽນ ຄືຊ່ອຍເຫຼືອເກື້ອກູນ. ຖ້າຊິກິນນີ້ ຕໍ່ໃຫ້ເຈົ້າເວົ້າຈັ່ງໃດວ່າເປັນໝູ່ເປັນເພື່ອນ ກໍເຮົາຊິຂ້າມັນນະ ມັນດີ້ນ ມັນລົນ ມັນໜີ ມັນ ໂອ້ໂຫຍ ມັນບໍ່ໄດ້ນອນໃຫ້ເຮົາປາດຄໍມັນງ່າຍໆເດ້. ເຄີຍເຫັນບໍ່? ເຈົ້າເຄີຍຂ້າສັດບໍ່ອີ່ຫຼ້າ? ເຄີຍຂ້າປາບໍ່? ປາມັນດີ້ນບໍ່ຕອນເຮົາປາດຄໍມັນ? ແຫວທ້ອງມັນກໍດີ້ນບໍ່? ດຽວນີ້ໄປໂຮງບານນີ້ ເຂົາຜ່າທ້ອງຜ່າໄສ້ ເຈາະທ້ອງເຈາະໄສ້ ສົນເຄົາສົນສະພາຍ ໂອ້ຍ ອຸ້ຍ ເວລາເບິດແລ້ວຕົວນີ້. ເອົ້າ ເບິດກໍຈົບ ບໍ່ເປັນຫຍັງ. ແມ່ອອກສະຫຼຸບວ່າ ກະເຮົາຕ້ອງປະຕິບັດສິນນີ້ລະ. ຄັນເຮົາປະຕິບັດສິນໃຫ້ໄດ້ຜົນ ມັນຈັ່ງຊິໄດ້ພາວະນາ. ພາວະນາຄືເກີດຜົນ ແປວ່າເຮົາລົດເຮົາລະກິເລດລົງໄດ້ອີ່ຫຼີ. ເກີດມາເປັນຄົນ ເຮົາຕ້ອງຮຽນຮູ້ກິເລດໃຫ້ໄດ້ ແລ້ວຕ້ອງຮູ້ກິເລດຫຍາບໆນີ້ລະກ່ອນ ແລ້ວເລີກກິເລດຫຍາບໆ ລົດໄດ້ຈິງໆ ໃຫ້ກິເລດຫຍາບໆ ມັນບໍ່ມີໃນຈິດໄດ້ຈິງໆ ເຮົາກໍຊິໄດ້ຕົວຢ່າງນິບພານ. ເຮົາຊິຮູ້ວ່າເຮົານິບພານນີ້ ເຮົາບໍ່ຕ້ອງຮູ້ວິຊາການອີ່ຫຍັງກໍໄດ້ ຮູ້ແຕ່ວ່າອັນນີ້ເປັນກິເລດ ແລ້ວເຮົາເລີກເລື່ອງນີ້ໄດ້ ຜັດສະກັບເລື່ອງນີ້ ອາການທີ່ເຮົາຮູ້ວ່າມັນເປັນກິເລດນັ້ນ ບໍ່ມີມາທີ່ຈິດເຮົາເລີຍ ກໍແປວ່າມັນນິບພານ. ຖ້າມັນມີຢູ່ ກໍແປວ່າມັນຍັງບໍ່ໄດ້ນິບພານ. ຖ້າມັນມີຢູ່ເຖິງຂັ້ນວ່າມັນພາເຮົາໄປເຮັດຊົ່ວເຮັດບໍ່ດີຢູ່ ກໍແປວ່າມັນຍັງລົດກິເລດບໍ່ໄດ້. ມັນກໍຢູ່ສ່ຳນີ້ລະ ການຮຽນທຳມະແບບງ່າຍໆ ແບບບໍ່ຕ້ອງໃຊ້ພາສາອີ່ຫຍັງມາກ ແຕ່ວ່າໃຫ້ເອົາມາໃຊ້ກັບຊີວິດຈິງໆ ໃຫ້ເອົາມາຝຶກມາຫັດ ໃຫ້ເອົາມາເດີນຊີວິດເຮົານີ້ ໃຫ້ມັນມີທຳມະຢູ່ຕະຫຼອດມື້ຕະຫຼອດເວລາ ໃຫ້ມັນໄດ້ຝຶກໄດ້ຝົນ ບໍ່ແມ່ນແຄ່ມາເຮັດສ່ຳນີ້ ມາເຮັດສ່ຳນີ້ກະຢູ່ສ່ຳນີ້ ກັບໄປຄັນເຮົາໄປເປັນຄືເກົ່າ ບໍ່ໄດ້ເອົາຄຳສອນພະເຈົ້າໄປໃຊ້ກັບຊີວິດເລີຍ ມັນກໍບໍ່ໄດ້ປະໂຫຍດອີ່ຫຍັງ ມັນກໍເປັນແຄ່ສິລະປະຕະປາມາດ ເປັນສິລະປະຕຸປາທານ ຢ່າງຂຶ້ນມາອີກກໍເປັນແຄ່ສິລະປະຕະປາມາດ ບໍ່ໄດ້ເຮັດຈິງຈັງຫັ້ນນະ. ຄັນເຮັດຈິງຈັງນີ້ ຊິພົ້ນສິລະປະຕະປາມາດ ຄືຮູ້ວ່າເປັນກິເລດ ແລ້ວຕັ້ງຂໍ້ປະຕິບັດຈັດການກັບກິເລດເລື່ອງນີ້ໄດ້ ມັນກໍຈັ່ງຊິພົ້ນສິລະປະຕະປາມາດ. ເຮົາກໍບໍ່ສົງໄສ ບໍ່ວິຈິກິດສາ ຊັດເຈນເທົ່ານັ້ນເອງ. ອ້າວ ໄປອີກກໍບໍ່ໄດ້ແລ້ວລະ ຊິໄດ້ເວລາໄປບິນທະບາດ.